መርሓባቡ ኒበል ንትሓደሩ፣ መርሓባቡ ኒበል ንትሓደሩ፣ ዒድና መጻ ጉንሖ በኼሩ። መርሓባቡ ኒበል ንትሓደሩ፣ መርሓባቡ ኒበል ንትሓደሩ፣ ዒድና መጻ ጉንሖ በኼሩ። መርሐባ ብኩም፣ ቃድረ ሰላመት ነትብጽሐኩም መተቅብለት ተለፍዝዮን ኤርትርያ። አሰናይ ዲብ ዒድ አልፈጥር አልሙባረክ አብጽሔና እግል ኩሉ ሸዐብ ኤርትርያ ዓመተን ወፍንቱይ ህዬ እግል ቅዋት ድፋዕ ዲብ እምብል ዮመቴኒ እብለ መናሰበት ዲብ እስረት ጃብር ደርዕ ማጽአም ህሌና። ካቀደም ዲብ ናይ ዮም በርናምጅና ነአቴ አው ህዬ ቀደም ናይ ዮም በርናምጅና አስተብዴ እግል ኩሎም ዲብለ አካን ለህለው ምስልና ከምሰልሁመ ህዬ ዐቢ ሰሕፊ ለምስልና አሚነ ሀይሌ እግል ኩልና ዒድ በኪት ወስዒድ ኩሉ ሰነ ወእንቱ ጠይቢን እግል እበለኩም እፈቴ። ቀደም ዲብ ናይ ዮም በርናምጅና ንትዐዴ፣ አሚነ። አይወ፣ አዜ ሚቱ ሀለ ሕነ ለትበገስነ ቡ ሰልፍ እሊ በርናምጅ እሊ ብጋሰቱ ምን አፍዐበት ቱ። ለቡ ትበገስነ ሚቱ፣ ዲብ አፍዐበት ብዙሕ አሽቃል ዐለ እግልና፣ ወሓር ዲብ አፍዐበት ወለት ንእሽ ህሌት፣ ዶተረት ቤለውና ከግስና ዲቡ ነርጀስ ጃብር። ጃብር ኖሱ መሻቂቼ ቱ እምሩ ዐልኩ፣ ኖኖሱ ዐጅበይኒ አነ። አዜ፣ እሊ እንደ እምብል፣ ሐሰብነ ዲቡ ለበርናምጅ ሙ ዶል ልግበእ ቤልና ከበርናምጅ እት አያም ዒድ እግል ልግበእ ቡ እንደ ቤ ሐደድነ። አዜ ዶክተር ነርጀስ እተ አካን ብዙሕ ምስም ወዴና፣ መቃበለት ወዴና ባከ፣ ወሐር እንሰር እንደ መጽአና ምስለ እስረተ እግል ኒዴ ሕዱዳም ዐልነ ከእቡ ቱ መናሰበት ዒድ ዮም ዲብ እሊ ዐድ ጃብር ደርዕ ሐድራ ምን ህሌና። አዜ ዓመተን ምግል ኒዴ ቱ፣ አወል፣ ለእስረት ምስላ ንትሃጀክ ቱ፣ ነርጀስ ህዬ ናይ በና ሚሱም ሀለ እግላ፣ ናያ እግል ተሀብ ቱ፣ ወህቶም ህዬ ኖሶም ረአዮም እግል ለሆቦ ቱ። ከአዜ ዲበ በርናምጅና ንእተ፣ ከእግል ንስአሎም ወምን ኒዴ። ንስአል፣ አይዋ። ላኪን ከማ እንደ ቀደምኮ ልእቤለ ህዬ፣ ቀደም ኩሉ፣ ኡስታዝ ጃብር አሰናይ ዲብ ዒድ አልፈጥር አልሙባረክ አብጽሔኩም። ኩሉ ሰነ ወእንተ ጠይብ እግል እበለከ ሐዜ፣ እብ መናሰበት ዒድ ቀደም ዲብ ሰአልና ነአቴ። ሽክረን እግል ተለፍዝዮን ኤሪትርያ እብለ ሙናሰበት ቃልየት ናይ ዒድ አልፈጥር ሰነት 1445 ህጅርየ ወ2024 ሜላድየ። እሊ ዒድ እሊ ጠብዓን ዒድ በኪት ወስዒድ ሊደዩ እግልና ወወጠንና ኤሪትርያ እንሻላ ገጽ ቀደም ዲብ ትሄርር ወዲብ ትትዓመር እግል ንርአያ ወእሎም አጀኒትነ እሎም እንተ ተዓለመው እትለ ደረጀት ባጽሓም ለሀለው እብ ፈድል ረቢ ወእብ ፈድል እለ ደውለት ወእሊ ሸዐብ ሰበት ገብአ። እሊመ እንዴ ኢዘክሩ እግል ሒለፍ ይእፈቴ። ወብለ ሙናሰበት እለ እግል ክልኩም ሰሐፊይን አሚነ ሀይሌ ወፋጥነ ወሰብ ካሜረት ሙሰውሪን ሽኩርየ ወሐምድየ እቀድም። ሹክረን እስታዝ። በርዱ ዋልዴት ነርጀስ ስተል ሰናይ ዲብ ዒድ አልፈጥር አልሙባረክ አብጽሔና እብለ መናሰበት ልእከት አሰናይ ግትሓርፎ ሐሬ ህዬ ዲብ አስእለትና ንጊስ። ሰነት በኪተት ወስዒደት ትግበእ እግልና ለሰነት፣ ወኩሉ ዓም ወእንቱም ብኼር፣ ወእግል ኩሉ ሸዐብ ኤሪትርያ ወኻሰት ቅዋት ድፋዕና፣ ወእብለ መናሰበት ኩሉ ሸዐብ ኤሪትርያ አሰናይካ እብለ ብሰላም ወተጠውር እሊ ለባጽሕ ለህሌካ፣ ዝያደት እት ኼር ወእት አማን ክትትቀደም እብለ መናሰበት ሽኩርየ እግል ኩሉ ተለፍዝዮን ኤሪትርያ ወፍንቱይ ህዬ እግል አሚነ ሀይለ ወእግል ፋጥና። ሹክረን ነሐምደኩም ሕናማ። ሹክረን እብ ድግማን ነሐምደኩም። እስታዝ ጃብር ዮመቴኒ እምጹነ ለጋር ከመ አሚነ ልብሉ ለጸንሐ በህለቱ፣ ዲብ መዲነት አፍዐበት እንደ ጌስና ምስል ዶክቶረት ነርጀስ ለወዴናሁ ፍንቱይ በርናምጅ ህላ፣ በርዱ አዜመ እትለ አካን ዮመቴኒ ምስልኩም ግና ማሕብርቱ ለመጸነ መናሰበት ዒድ አልፈጥር፣ አዘ ርኤነ ምን ገብእ ግራ እንደ አቅበልና ነርጀስ ንኢሽት ህሌት ከፎ ተ ለዐለት ወአይ ጥፍል ርኤነ ምን ገብእ ናዩ ህዋየት ቡ፣ ዶል ዐቤከ ምን ገብእ አነ ክነ ገብእ ክነ ለልብል፣ ኦሮ ከናዩ ህዋየት ሰበት ብዲቡ እስከ ከፎታ ሚ ተ ዕባያተ ከፎ ከምሰል መስል ወሚቱ ምግት ትግባእ ተሐዘ ከም ዐለት ግረ እንደ አቅበልና ዲብ ዶክቶረት ነርጀስ ግትሽረሕ እግል። ሽኩረን ሰሕፍየት ፋጥና። አወል፣ ለእሊ ምን ረቢ ቱ፣ ግለ ውላድ እንተ ለገበይ ተአጸብጡ ወተሐብሩ። ሐር ለመድረሰትመ ዶር በ። ምን እብትዳእየት እንደ አንበተ አስክ እዕዳድየት አስክ ሰነውየት ለመ መድረሰት ወለሙደርሲን በርዱ ዶር ዐለ እግሎም። ዲብ ተእሂል ወዲብ ብናእ ሸክስየት ናይ ነርጅስ። ነርጅስ እንደ ንርእያ ተዓርፍ ይዓለትኒ። ንሕናቱ ብልዓክስ ዓርፊ እንብለ ለዓና። ለደፍተር ጸብጠቱ አው ለክታብ ጸብጠቱ ምን ገብእ፣ አስክ ይኸለሰቱ ወአስክ ለትሐዝየ ለህሌት በጽሐት ኢትጠልቁን። ሕናቱ ብልዓክስ እንብለ ዓርፊ፣ ዕርፍ ንስኢ፣ ከመን እንደ ወዴከ እሊ ውዴ። ፈምን እብትዳእየት እንደ አንበተት ጀዋእዝ እንደ ትነስእ አስተብዴት ዲበ መድረሰተ። ምን እብትዳእየት፣ ዲብ እዕዳድየት፣ ዲብ ሰነውየት፣ ወሐቆሃ ናይ ዩኒት እንደ ትነስእ፣ እስክ ናይ ዩኒት እንደ ትነስእ፣ እስክ መ 11 ፈስል፣ እስክ ሳወ ትገይስ፣ ናይ ዩኒት እንደ ትነስእ እቡ ገይስ ዐለት። ፈተውጂህ ለትሐዜ ይዐለትኒ። ኖሳ እብ እህትማም ናያ ወለሐተ ለቀደሚሃ ለዐለት ክምሰልሁ ትርኤ ሰበት ዐለት እታ፣ አሰር ለሐተ እግል ትጽበጥ ወከፎ ከምሰል ዝያደ ነፍሰ ትጠውር ወከፎ ህተ ከማን በርዱ መሰል ሰኔት ገብእ እቡ ተ እሊ ትወዴ ዐለት። ፈሐተ ዶል እማ ሕጻን ዐለ ነፈር ሰአለያ ቤለያ፣ ነርጅስ እንቲ ፈጅር ክምሰል ዐቤኪ ሚ እግል ትግብኢ ቱ ከም ደረስኪ ወልቤ። አዜ ህተ አልሓየ ወጀዐ ለልእያም ላይ። ፈአነ ዶክቶረት አስናን እግል እግበእ ቱ፣ ዶክቶረት እግል እግበእ ቱ ቤለቱ። እላ ዲብ ረአሰ ለዐለት ተ፣ ምን ድምን አልአሽያእ ለትወዴ ለዐለት። ፈለሸክስየት ናይ ሐቆሃ ዲባመ መድረሰት ምን ገብእ፣ ዲባመ መድረሰት ምን ገብእ ርኤከ እንገ ወሰአልካሆም ምን ገብእ ወለሙደርሲን ሰአልካሆም ምን ገብእ፣ ኩሎም እበ ናየ አክላቅ ወበ ናየ እህትማም ወበ ናየ መትአያስ ዲበ ድራሰት ወዲበ ድሩስ መረ ልትዐጀቦ እበ ዐለው። ምን መታሊተ ምን ገብእ፣ ምን ሙደርሲነ ምን ገብእ፣ መረ እሊ ወዱ እበ ዐለው። ፎረ ዐለ አነ፣ ሙምክን ስሜተ ዝባድየት ሚ ይሀሌት፣ ዲብ መድረሰት ናይ ሰማእታት ዐለ፣ ኡስታዝ መን ልብል፣ ኡስታዝ ዐብደላት ወለ መን? አሕመዲን፣ ኡስታዝ አሕመዲን፣ እለ ወለት አህተሙ እባ ልብለኒ። ንሕነ ከላስ ገድም ለትትበጸሕ አብጸሕናሃ፣ 11 ፍስል ሐቆ አብጸሕናሃ፣ ሐቆ ለኖሰ ዲባቱ። ንሕነ ሐቆ ለዲብ እንወዲ አለብናኒ። ወህተ ገበየ ኖሰ ለሃ ለበስ ሽቁል ኢትጽቀጦ ዲበ ወሽቁል ኢትሀቦ ሐተ ኢነሀይበ አነ። አመ ድራሰተ ዲዲ። ወቀት ነጅሐት ከሰምዐት፣ አርበዕ አምጸአት ዲብ ሳወ ክምሰል ሰምዐ እተሰለ እቤ። ቤሌኒ መብሩክ። አነ ፈረሕኩ ዮም ቤሌኒ። ወበዲር ምትአየስ እበ ዐልኩ ቤሌኒ። ለወለት ሙስተቅበል ሰኒ እግለ ህለ እግላቱ። ሐቆሃ በርዱ ከማን አከረ መምህር ጸሃዬ ወእሊ ክደ ለዐለው፣ መምህር ሚካኤለ ናይ ዐወት ለዐለው እሊ ክደ እሎም ኩሎም ክምሰል ረአው ወክምሰል ሰምዐው ለነቲጀት ኩሎም እተሰለው እቤ። ቤለውኒ መብሩክ እግል ወለትከ ክም ነአትሀምጽ። ፈአዜ ሚቱ ለመትአያስ ናየ ምን በዲር ምን አሳሱ ሰበት ዐለ፣ ንሕነ ናይነ ፈቀጥ ኢኮነ፣ ንሕነ በስ እንወጅህ ዐነ። ተውጂህ ነሀይብ ለዐነ። ሐር ለለትሐዜ ክምሰል ክቱብ ሀለ ምን ገብእ ወእለ ሀለ ምን ገብእ እግሉቱ ዲቡ እንሰድየ ዐነ ሕነ። ፈእብሊቱ እንዲኮን ብዙሕ እሊ ኢኮን። አይወ፣ አዜ ሜቱ ክመ ልትበህል፣ በአማን ከጋብእ ቱ፣ እም መረብየት ሞተር ናይለ ቤት ተ ልብሎ። ከዘ ዲብ ስትር ብምጻሕ ሰለ። ተማም። እሊ በለሱ ዲብና ለዐለ ጃብር፣ المهم ሳምዓሞ ህሌነ። ወንቲመ፣ المهم፣ ቀራበት ናይ እም ምስል ጅና ብዙሕ ቱ ምን አብ ወለዐል ቱ እግል ኢበል ቀድር። ምና ብጋሰተ ንእሽ እንደ ህሌት ከሆ ዐለት ወለ ደረጀት ከፎ ባጽሐተ? ነርጅስ ምነ ሐዋተ ብዙሕ ፍንቲት ዐለት እግለ ይብል፣ ላኪን ሚ ተ ነርጅስ ሃድአት ተ። ሃድአት ተ ለቤልካሃ ተ ትውደያ ህሌት እግላ። ሐታ ምን ለወጅሀካሃ ተ ባትል ኬስ። ወልሐምዱሊላህ ኩለን አዋልደ ጠቢዐተን ተ እያ። ላኪን ህተ እብ ፍንቱይ፣ ያኒ ሀዳአት በ፣ ክምሰል እሊ ሐፋነት ይአለባን። እለ ለቤልካሃ ተ ኸላስ ዮም አመ ለሓድስ ሰአልካሃ ክመ ለበርመጅካሃ ተ። ዮም እሊ ኩራስክ እሊ ቱ፣ ወለ እሊ ተ። ሐቆ እብትዳኢ አነ ያኒ ክን ተዓብኮ ምስለ ወይ ክን ወዴኮ ምስለ እሊ ኖሰ መዛከረታ፣ ኖሰ ሸቁላ ኢከለስኮ ምን ንዕደረ እለ ክን አኸልሰ ለከ። ያኒ ኖሰ እህትማማት አክተር። ብረቅም ሐሬ ወለት አንሳይት አተዐለምከ ምን ገብእኒ፣ እምታ ተዐለምከሃ ምን ገብእ ፍጅር እግለ ጀኒታ፣ ወሕታ እግል ሐውሃ፣ ወወለታ እግል አቡሃ። عشان كده يعني أهم حاجة ሲ شوية ያ መሰል እህትማም ወዴታ ምን ገብእ ወለት እግል ኩሉ ለምጅተማዕ ተ። ወአልሐምዱሊላህ። እዚ ዲብ፣ አይወ፣ ብዙሕ እንዴ እንረይም በህለቼ፣ እዚ ዲብ ሕውና ጃብር ወጥኪ ለወጅሁ ሰአል ብዬ። ማዕና ዲብ ድራሰት ወዲብ ሽቁል እተ ተጥዊር ማዕና ለደረጀት ናይኩም ከፋ ጠዓል። ለአዳም ክምሰሉ ልትሰአል። ሚ ሰበት ገብአቱ ዲብ ልባጽሐት ህሌ ልብሎ። ቀለም ገሌ ህቶም ለአምሮ ወለ ገሌ ልብለና ገብእ ከወተለ። ሕና መረ እተ ደረጀት ለባጽሐት ህሌት ባጽሓን ይሕና። ጃብር ክም አዳሙ ጃምዓት ክሉስ ቱ። ወረቅመ እሊ ምስል ሽቅሉ ናይ በረ ጊሰት ወእሉ እሊ ንኣሽ እንደ ህላይ ይዓለ ምስለ። ላኪን አነ እባ ቅድረቼ እንዳ ለደረጀት አና በጽሐን 12 ክም አዳምዬ ብዙሕ የለብዬ ኢኮን አሊ አነ። ላኪን ያኒ ለቤቶም እንዳ ሰምዓነ ዐለ ወለደረጀት ለሐዝየ እግለን ተኡበ ለሐይሳ ሰበት ዐለ ለእህትማመን ዝያዳ ለዐለ ወዲካ። ኢከረመን ተነተን አዳም እኳ፣ ዋልጄ ገለ ትብል ህሌኪ። ከአዳም ልብል፣ አነ ግን ውላዲ ወለድና ሕፃን እዩ ልብላ። ከላኪን ርኢናሁ ምን ገብእ ለአሽቃለን ማራ ተዓጅብቱ። ምስም ይልዓለ ብግልክን ደሓን። ኢከረመን ተን ስሜተን ግል ተአምር ሀለ ብግል ዋልድክን። ለዐባይ ነጃታ ማይ ነፍሒ ትኸረጀት ብፊዝያእ ወማሻአላ ምን ክልኦት ጃና ህሌት ዲብ ቤታ ህሌት። ማሻአላ። ወነርጅስ ለካልኣይተ ለዶክተረ ትኸረጀት ለአፍዐበት ህሌት። ወሱዓድ አክር ቤታ፣ አልሐምዱሊላህ፣ ታስዓይ ፈስል ጀነራል ግሩም እንደ ወዴት ሀምጸት ወአቴ በመድረሰት እምበሃራ። ግሩም ዲበን ደሌኪ ምግስ እለኪ ሐዜኮ ምስለኪ ስተል፣ ዲብ ሽቁል ቤት ከስከ ንበል። ሽቁለ ርእያሙ ህሌና ወአምራሙ ህሌና፣ ላኪን ዲብ ሽቁል ቤት ዶክተረት ነርጀስ ከፎታ ሳዕደኪ እግልኪ ከፎታ እስከ። ወክድ በንቀስ ሳዕደኒ፣ ላኪን አነ አክተር ሓጀት ብዛት ንኣሽ እንደ ህለ፣ ያኒ ድራሰት እንደ ህለ ትከ፣ እግል ቱ ናይ ቤት ወራት ብዙሕ ክል ዓባ ወብዙሕ ግና ጉዳይ ይሓድየኒ። ላኪን አነ ክም ዐባየ ክም አዳመን ሳዕደኒ፣ ወላ ዶክተር እንደ ህለ፣ ወላ ዲብ ባድን በጥብ ማ ደርስ ወክድ እለት መጽተ ተዕባን ኢዘ ትመጽእ፣ ብጥር ብጥር ትብል ዲብከ ኢትሓድግ ንብል። ምሽከ። አማ፣ ያኒ፣ ምን ዋጅበን እሊ ለወድየን ወሐድ ለበልሰን ወእሊ ሽቅት ያሸቅየን። ላኪን ሸቅየ ክም አዳመን። ግሩም። አዜ፣ ኡስታዝ ጃብር፣ እስከ ዲብ ነርጀስ ንጊስ ምን እብትዳኢ እስክ ዲብ ሳንውየት ከፎ ዐለት ናይ ነቲጀት፣ ከፎ ተመጽእ ዐለት፣ ለንቃጥ ተመጽእ ለዐለት ዲብ ከፎ ነቲጀተ ምትመስል? ወላሂ ለእህትማም ናያ ሰበት ወመትአያስ ናያ እበ ድራሰት ሰበት መረ ውቁል ሰበት ዐላ፣ ጃኢዘት እንዴ ትነሴ ለሓለፈተ ሰነት ይዐለትኒ። ምን እብትዳእየት እንዴ አስተብዴት አስክመ ልትበጽሕ፣ አስክመ ዩኒት እንዴ ትነሲ አስክ 11 ፈስል እቡቱ ሓለፈቱ። መረ እሊ ዐለ እግላ ወመረ እህትማም ዐለ እግላ። ካልእ ሐቆላ ጃምዓት አቴት፣ ክምሰል አቴት፣ በርዱ ዲባ ዲጂታል ላይብረሪ እንዴ ጊስኮ አነ፣ አፍላም ምን ገብእ ወክቱብ ምን ገብእ እግለን ለሰድየን፣ እሊ ወዴ እግለን ዐልኩ ዐለ አሳስ እሊ ግሊደ ዝያዳ ዲቦ እሊ ግሊደ። ካልእ ናይ ኢንተርኔት እንዴ አተየ በርዱ ኖሰን እሊ ወድያሁ ዐለ በርዱ ዲበ ናይ እሊ እህትማም ዐለ እግለን ዲበ ናይ ኢንተርኔት እንዴ አተየ ሪሴርች ወድየ ዲብ ድሩሰን ታብዐ ዐለ። አስዐብ መርሐለት ምምክን ለዐለት መርሐለት ናይ ጥብ ተ። ጥብ ትልህየ ኢኮን። ድራሰት ሐዜ፣ ጅሁድ ሐዜ፣ ተዐብ ሐዜ፣ እንደ ሰፍሬከ ከማን ላሊ ለትትመየ ዲቡ፣ ጅሁድ ለለትሐዝዩ ዐለ። መረ ሰዐብ ዐለ። ለመርሐለት ለሓለፈተ ምምክን ለስስ ሰነት ዲብ ኩልየት ጥብ ናይ አሮተ ለሓለፈተ አስዐብ መራሕል ምምክን ዐለት እግል ኢበል እቀድር። ላኪን እለ ከማን እብ እምትያዝ ጃወዘተ። ምነ መጅሙዐት ናለ ምስለ ለዐለው ምኖም ለትወቀለት ደረጀት እንደ አምጸት እንደ ጃወዘተ ሐልፈት በርዱ ከማን። ፈእሊ ሚቱ ፊ ነሃየ ለመትአያስ ናየ ወለ እህትማም ናየ ለመሽክለት ናየ ወለ ሕምት እንደ ህሌት ተርፍ ይዐለት። ንሕና እምበለ ያኽ ዓርፊ፣ ዐለ ለአቀል ክልኤ ዮም ቀይብ ላ፣ አበደን ይቀይብ። ምን ጀማዐቼ እግል እትረፍ ኢኮን። ፈአሊ ትወዲ ዐለት። ወላ ተዕባኒት ነዝለት ሕምት እንደ ህሌት፣ ሕምት እንደ ህሌት ገይስ፣ ኩልየት ገይስ ወእሊ ትወዲ። ፈእህትማም ናየ ወለእሊ ናይ መትአያስ ናየ መረ ዐቢ ዐለ እበ ደራሰት ወተሐዲቱ ለዐለ። ፈዮም እንዴ እንርእዩ፣ እብ ግዋሬና ውቀት እንርኤ፣ ድወል ግዋሬና ወኤረትርያ እንዴ እንርኤ፣ ለተድሪስ ለህለ ወድራሰት ለህሌት ዲብ ኤረትርያ እብ ብላሽ ቱ ነነ። ሐተ ኢንደፍዕን። ሸዐብ ኤረትርያ እግል ድራሰት ለደፍዑ እግል ጅናሁ አለቡን። ለደውለት ተ ለትቀጥዩ አስክ ዮም ለደውለ ልውሒደ ለህሌት ዲብ ቀር አፍሪቅያ ኤሪትርያ ተ ለህሌት። አጀኒታ ውላዳ እብ ብላሽ ለተደርስ። ይአለቡኒ። አዜ፣ ወለትና ሰዓድ፣ እግል መን ቱ ንሰአል ለህሌና? እብ ሰበት መን ቱ ንትሃገ ለህሌና? ረአየ አና ነርጅስ ሕቼ ባባ ወማማ ምን ብዲሮም እግል ኩልና ግሰለሲትና ልከናኸኑና፣ ግሰለሲትና አስከደ ባባ መድረሰቼ እግሌመ ገይስ እግሌ ወልሰአል እግሌ፣ ወኩራሳቼ አስከደ ልርኡ፣ አስከደ ናይ ነጃት ወናይ ነርጅስመ ናይ አስክ 11 ፈስል በጽሐ ልርኡ ዐለው ናየመ አስከደ ልርኡ። አደ ባባ ምብል ለአብጽሕ ህቶም ቶም አክተር ለለበጽሑነ ግና። ህቶም ሳዕዱና ወህቶም ልርኡና ምን ሐርነ እንደገው ህቶም ቶም ዳ ግናሲ ለንስር ለብጽሓምና ለለው። ነርጅስ ሕቼ ከ እንስር በጽሐት ቱታ፣ ነጃትመ ዲቡ በጽሐት፣ ክልኤተንሲ አነ አፍተኽር በን ሐዋቼ ተን እንደ ቤልኩ፣ አነ መተን ለበጽሐት ለለ እግል ብጽሖ ሐዜ። ተማም፣ ጃብር፣ አዜ ርኤነ ምን ገብእ አጀኒት፣ ብዛት ናእሽ እንደ ህለው በህለቼ ቱ፣ ዲብ ትልህያ ልግባእ ከምሰሊሁመ፣ ዲብ ተለፍዝዮን፣ አፍላም ወክነ እንደ ልርኡ ምን መድረሰቶም ለሸክፎመ ብዝሓም አጀኒት ንሕነ ንርኢ ህሌና። ነርጅስ ምን በዲራ፣ ፍዕለን ሸርሕ እግል ዐልከ፣ ላኪን እብ ዝያድ ክፎተ ዲብ እሊ እትጃህ ምን መስል ዐለ ንእሽ ዲብ ህሌት፣ ዲብ ድራሰት በህለት ቱ። ሊአኑ አዜ ብዛት ርኤነ ምን ገብእ እሊ ወክድ እሊ ለበዝሕ አጀኒት፣ ያኒ ምስል ተለፍዝዮን ወአፍላም ወክነ ጋብእ እላ። ወላሂ ናይ ተለፍዝዮን ገብአ ምን ገብእ፣ ሰነብት ገብአ ምን ገብእ ውቀት ብዕደት፣ በርናምጅ እብ በርናምጅ ወለ ውቀትመ ብዕደት ሀለ ምን ገብእ፣ በርናምጅ ናይ አጥፋል ሀለ ምን ገብእ፣ ሳዐ ሙሐደደ እንደ ረአያ እተ እሊሀን ተን ገይሰ፣ ዲበ ሙዛከረተን ገይሰ። አው ሐቆ ከለሰያ ልርእየ እንዲኮን፣ ብእስትምራር ዲብ ተለፍዝዮን እንደ ገሴከ፣ ይዐለ እግለን፣ እሊ ለመድ እሊ ይዐለ እግለን። ካልእ ዮም ማጽእ ለሀለ ዝያደ ለአካሚቱ ሞባይል ቱ። ለእያም ለህይ ብዙሕመ እሊ ይዐላኒ። እያም ህተን እሊ ለዐለየ ዲቡ። ዮም ለአከ ጋብእ ለሀለ ሞባይል ቱ። አፍላም ዲብ ሞባይል፣ ሙሰልሰላት ዲብ ሞባይል፣ አልዓብ ዲብ ሞባይል፣ እሊት ለአጀኒት ዮመቴ ለአክዩ ለሀለ። ለእስረት ኢተአምርኒ ለሞባይል ለጅነ ዲብ ሚ ለአስተፊድ ምኑ። ሙምክን እግል ለሓልፍ እቡ ቀድር ምነ ሙደርስ እንደ ነስአ፣ ማደት እንደ ነስአ ዲቡ እግል ልዛክር ዲበ ወእግል ልርአየ ወእግል ልራጅዕ ለስተፊድ ምኑ እግል ልትነፈዕ እቡ ቀድር። ለአኑ፣ ርኤነ ምን ገብእ እለ ናይ ወሳኢል እዕላም አዜ ለሀለ፣ ሰይፍ ክልኤ አፉሁ ቱ። የመ በትከከ የመ በትኩ። ሐቴ ኢኮን፣ ክልኤ አፉሁ ቱ ባቅዕ ቱ፣ ክልኤ እንክር። እበ እንክር እንተ በትክ እቡ በተካሁ ምን ገብእ እንተ ገጠ ተዓወት። ያእ ገብአ ካንጋ ህቱ እግል ልብተከካ ቱ። እበ ለሀለ ዮመተ ለሀለ ለወሳኢል እዕላም ለሀለ ወለአዳም ልተብዑ ለሀለ። ከጅናነ ዮም ግን ንራቅቡ ሀለ ግን። አወል ዲብለ ደረጀት አጀነቱ ዲበ በጽሐት ሀለ አዳም ሐበን ቱ። ቀሊል ለኢኮኒን እግል ኢበል ቀድር። አዘ እብ እንክርኪ ግላ ብዕዳት እማት እግል ተሓልፍያ ለተሐዚ ልእከት ህሌት ምን ገብእ ክም እም በህለቼ ቱ። እግልሚ ኩልና ኤረትርዪን እግል ንትዓለም እግል ነኣምር ወደረጀት ዐባይ እግል ንብጻሕ ቱ ለትምኔት ናይነ። ሚ ትብሊ ዲቡ? ፍዕለን እም አሀም ሓጀት ክትአህተመ እበ ለሎ፣ በስ መራቀበት ጀናካ፣ ጀናካ መስኑዱ እንደ ገብአካ፣ ምስ ንኡሽ ገአ ምን ገብእ ምስ እንደ ነአሽካ፣ ዐበ ገአ ምን ገብእ ምስ እንደ ወዴካ፣ ክመ ለሀይከ እንደ ወዴካ፣ ትጊስ ምስሉ ህሌት እግልካ። ምዋደ ዮም እት መድረሰት ምን ከላ ፈግረያ፣ ምዋደ ሚ ትረአ ወሚ ሰምዐ፣ አስቡሕ ምሴት ክም መጽአ፣ እንተ ህቱ እንደ ገሴከ ምስል ሕድ ክትዳግም ህሌት እግልካ። ለቀለጥታ ለሳሕታ ትበሉ ህሌት እግልካ። ለአኑ መድረሰት ብዙሕ ምን ክል አካን ለመጽእ አዳም ቱ። ገሌሁ ሻጥር ቱ፣ ገሌሁ ሳክት ቱ ለገይስ፣ ገሌሁ ሐቴ ኢለአምር። ፈእንተ ትወጅህ ገብአከ ምን ገብእ ምስሉ ትበህል ህሌት። አይ እሲት ዲብ ቤታ ሕጻን ልግበእ ወለት መስኒሃ እንደ ወዴት ቱ ምን ወዲ ሀለ፣ ምን ልፍዕል ህለ፣ ኩለ እለ እግል ትራቅብ ህሌት እግላ። ዮም ዮም ሐቀ ራቀብካሀ ምን ከበይስ አለቡን ጀናከስ ክምሰለ ጃርዲን ቱ ለአምዕል አምዕል ተሰትዩ ነቲጀት ትርከብ ምኑ ትቀድር። ዲበን ደሌኪ፣ ዲብ ነርጀስ አቅበልነ ምን ገብእ ፈርግ ቤነ ፍንጌሀ ወፍንጌ ሐዋታ ነጃት ከምሰሊሁመ የሱዓድ ሚ ፈርግ ብዲባ ምን ኩለን ሐዋተ ለናይ ፍንቲት ሚ ከስከ ዲበን ህዲእ ለቤለተ ነርጅስ ወሓጀት ሐቆ ጠጠብታ አዩ እንዴ ትወዴሀ። እንተን ሸወያ ክም እንዲ ትርእየን ላኪን ህታ ያኒ ድም እሊ ዋዴታ፣ ካትመታ፣ ያኒ ብዙሕ እሊ ትወዴ፣ ወላ ሓጀት ለሐሰበታ ተቀብልና። ተማም። አዜ ዲብ ዶክቶረት ግንጊስት። ግሩም ዶክቶረት ለልትበህል ዐለ፣ ከም መሰምዕዩ ትለዓልኪ ምን ዋልዴንኪ ወሕትኪ ሱዓዲና። አዜ እብ ጅህድ ናይ ዐድኪ ወሙደርሲንኪ ዲብ ዶክተረት ደረጀት ዲቡ ትባጽሐት ለሌኪ። እሊ ፈድል እስከ ግልመን ወሀብኪዩ? ለፈድል ግልመን ትልተይቡ ዶክቶረት ነርጀስ? ወላ አወለን እግል ረቢቱ አልሐምዱሊላህ ብል። እብ ሰበት ረቢቱ ክና ዲብ እሊ ባጽሐት ህሌኮ ረቢ ሰበት ሰደኤኒቱ። ወታንየን ሄኒ እግል ዋልዴኒቱ። ወእግል ሕቼ ለምዕባየ ብዛት። ወእግል ዋልዴኒ ቶም ዲብ ስምጨ እንደ ገብአው ምን አወል ለሰደውኒ ወምን ጥብአቴኮ ዛቱ ቶም ለዶን ትትዕብ ደሐን ምሽክለት አለቡ ለልብሉከ ወዶን ትዝህጅ መራት ከምልያ ትቀረብክ ለልብሎ ለሰዱ ወላ ልትፋነው ቶም እግሎም እብላ። እግል ዋልዴን ወእግል ነጃት ሕቼ ወምነ ለሐልፈት ሄኒ እግል አሳትዛዬ ወእግል ምስሌ ለደርሶ ለዐለው ምስል እንደ ገአካ እንደ ትሳዴካ ወላ ኡስታዝ ወላ ሙደርስ ለወድያ ዲብካ ተዓብ እቶም ልኩሉ ጀምዐት ክላ ባጽሐት ህሌካ። ከሓይሳም ወሓይሳት መተቅብለትና ከማ ትታብዑነ ለዐልኩም እብ መናሰበት ዒድ አልፈጥር አልሙባረክ ዲብ ዓኢለት ጃብር እንደ መጸና ዮመቴኒ ፍንቱይ በርናምጅ ቱ እንቀድም ለጸናሕና ወከማ አሚነ ልብሎ ለጸንሐየ ዶክቶረት ነርጀስ ዲብ ሽቁለ እንደ ጌስና ዲብ መዲነት አፍዐበት ለወዴናሁ ምስላ በርናምጅመ ሰበት ህላ ግንረአዩ ቱ። መርሐባ ብኩም፣ ሰናይ ደሓን መጻኩም። ግሩም ዶክቶረት፣ እዚ ርኢነ ምን ገብእ፣ ጠብዓን ለምሽዋር ረዪም ምሽዋር ቱ ለእንቲ በጻሕኪዩ ህሌኪ። ዓመተን ከልፍየትኪ፣ ዲብ አያ ትወለድኪ፣ መድረሰትኪ ህዬ ከፎ ዐለ ምን አወል ፈስል አስክ 12 ፈስል፣ ዓመተን ከልፍየትኪ እግል ትሽርሐ እግልዬ ወሐሬ ህዬ ብዐቢሁ ዲብ አስእለትነ እግል ንትዐዴ። አነ ዶክቶረት ነርጅስ ጃብር ልብሉኒ፣ ዲብ አስመረ ትወለድኮ፣ ወዲብ አስመረ ዐቤኮ። መድረሰቼ ዲብ አወላይት ደረጀት ወእብትዳእየት ወጂኒየር ዲብ መድረሰት ዐወት ደረስኮ። ወሐቆ ሄኒ፣ ሐቆ ጀነራል ዲብ ሰከንደሪ ዲብ መድረሰት ሰማእታት ዲብ አስመረ ደረስኮ ምን ታስዓይ ፈስል አስክ 11 ፈስል። ወዲብ ድፍዓት 29 ዙርያ ሳዋ ከሬኮ። ምን ሳዋ ክድመቼ እንተ ሀብኮ ሰነት ካምለት ሐቆ አርበዕ እንደ አምጸኮ ማይ ነፍሒ አቴኮ። ዲብ ማይ ነፍሒ ሄኒ መጃል ከምሰል አክተርና ዲብ መጃል ጥብ ዲቡ አቴኮ። 5 ሰነት ዲብ መጃል ጥብ ደረስኮ ሐቆ ማይ ነፍሒ። ወሸሀር 3 እንደ አትመምኮ ዲብ እትላ መጸኮ፣ አፍዐበት መጸኮ፣ እንተ መትመደብኮ ዲብ ሙስተሽፋ አፍዐበት ሽቁል አንበትኮ። ወሸሀር 11 ሄኒ ትኸረጅኮ አዜ። ግሩም፣ ጠብዓን ርኤና ምን ገብእ ምን አወላይ አስክ 12 ፈስል እብ ዝያደ እንቲ ለትትሐሰሪ ዲበ ማደት ከፎ ተ ለዐለት ፍንቱይ ትፈትየ ለዐልኪ፣ በርዱ እትለ አዜ ለህሌኪ ዲበ ደረጀት ህዬ እግል ትብጽሒ፣ ያኒ ሕልም ዐለ እግልኪ አው ህዬ ክእነ እግል እግበእ ቱ ዮም ምን አልአያም ለልብል ዐለ እግልኪ ምን ገብእ ህዬ እግል ትሽርሐ እግልዬ አዜመ። አነ ምን አወል ክእነ ሐስብ ይዐልኮ፣ አነ በስ ድራሰት ሰበት ፈታ ዐልኮ፣ ዲበ ድራሰት ሰኒ ሸቂ ዐልኮ። ላኪን ምን 10ይ ፈስል፣ 11 ፈስል ለጥሙሕ ሚ እግል እግባእ ቱ፣ ደክቶረት እግል እግባእ ወገሌ እንዴ ቤኮ ሐስብ አመትኮ። አክተር ሐቆሃ ዲብ ማይ ነፍሒ ዲበ ወቅት እክትያር ወገሌ ሰብ ዶም ቤለውናቱ ለመጃል ጥብ እንዴ እግል እተ ሰበት ሐዜ ዐልኮ ዲቡ ቱ አክተርኩሁ። ምኑ እንሰር አቴኮ። ኣወል ዲብ በዲር ዲብ ጁኒየር ወኤለመንተሪ ዲብ ሳይንስ ፈቲ ዐልኮ። ወዲብ ሃይ ስኩል ዶን አቴኮ ሄኒ አክተር ዲብ ባዮሎጂ ፈቲ ዐልኮ። ወኬሚስትሪ ከማን ምና ናይ ሳይንስ መዋድ ያኒ እቡቱ አክተር ዲብ ናይ ላይፍ ስትሪም ዲቡ ለአቴኮ። ምን አወል አስክ 11 ፈስል፣ ከምስልሁመ ህዬ 12 ፈስል ህዬ ዲብ ሳዋ፣ ዲብ መድረሰት ዋርሳይ ይከኣሎ ሳዋ፣ ከፎቱ ለዐለ ለምሽዋር ምን አወል አስክ ዲብ ሳዋ እንዴ በጻሕኪ፣ ከፎ ዐለ ለመድረሰት አው ህዬ ለምሽዋር ከፎ ከም ዐለ ህዬ አዜመ ዲቡ እግል ትሽርሐ እግልዬ። ምሽዋር ደሐን ዐላ፣ አክተር ዲባ ታስዓይ ፈስል አስክ 11 ፈስል ቱ አክተር ዲባ ድራሰት ብዛት ለእትሸደት አንበትኮ። ወዲብ ሳዋ ዶን ከሬነ ሄኒ 29 ዙር፣ ምስላ ድራሰት ወምስላ ተዕሊም ኩሉ ምስል ደሐን ዐለ። ሐቆሃ ዲብ ምኑ ዲብ ማይ ነፍሒ ዶን አቴኮ፣ ሰነት ናይ ማይ ነፍሒ ዲባ ድራሰት ደሐን ዐለ ማይ ነፍሒ፣ ዲቡ ሰነት ደረስና። አክተር ሐቆሃ ዲባ መዲስን እንደ አክቴርና ዶን አቴና ለሐምስ ሰነት፣ ለድራሰት ዲቡ ተ ሽወያ ትሸደድ ለዐለት። ላኪን አልሐምድላህ ተማም ካረጅና። ግሩም ዶክቶራት፣ አዜ ረኢነ ምን ገብእ፣ ጃምዐት ግትእተ ገአከ ምን ገብእ፣ እሙር ቱ፣ እብ ዐቢ ንቃጥ አው ህዬ ንቃጥ ከም ለትሐዜካ ኩልና ለነአምሩ ቱ፣ ዲብ መድረሰት አው ህዬ ዲብ 12 ፈስል ለምጸኪዩ ንቃጥ ህዬ ከፎ ትመስል ለዐለ? ዲብ ስኒን ሳዋ 4.4 እንደ አምጸኮ፣ አርበዕ ምልእ ንቅጠት ካምለት እንደ አምጸኮ ማይ ነፍሒ አቴኮ። ሐቆሃ ማይ ነፍሒ ሄኒ 3.8 ከለስኮ። ወቡ ሐቆሃ መዲስን አቴኮ። ወምን መዲስን ሄኒ 3.3 በክልስ ህሌኮ አዜ። ተማም፣ አዜ ናይ ኩልየት ዲቡ እግል ንጊስ ቱ፣ ናይ ኩልየት ህዬ ድራሰት ከፎቱ ለመስል ዐለ በርዶ አዜመ ዲቡ እግል ትሽርሐ እግልና። መድረሰት ደሐን ዐለ ሽወየ፣ ብዙሕ ቱ ለድራሰት ዲብ በዲር 8 ሰነት ለዐለት ዲብ 6 ሰነት ሰበት ወደው ለድራሰት ናይ መዲስን፣ ዕረፍት ብዙሕ ይህለ ዲቡኒ፣ ለትቀጥዩ መዋድ ወለትቀጥዩ በርናምጅ ወኩሉ ሰበት ብዙሕ ቱ፣ ሐቆሃ ቲዮሪ ፕራክቲካል ኩሉ ነዘሪ ወፕራክቲካል ኩሉ ምስል ሰበት ደርሱ፣ ሽወያ ደቅት ዐለ ዲቡ። ላኪን ምስል እንደ እንቀርእ፣ ምስል እንደ ሕድ እንደ እንሰዴ ዲብ ፈስል፣ ዲቡ እቡ ጥረት ሰኑ ካረጅና። ትብሊ ለጸናሕኪ ዶክተረት እንቲ ለደሓርኪ፣ በርዱ ተውዚዕ ህዬ ከፎ መስል ዐለ ዲብ አያቱ ለትወዘዕኪ? ኮላ መድረሰት አትመምና፣ ሸህር 12 አትመምና፣ ሐቆ እንሰር ከምሰል መደብኮ ምን ሸህር 3 ዲብ አፍዐበት መደብኮ እንሰር፣ እግል ምን ሸህር 3 እንሰር ሽቁል አንበትኮ። እንሰር እግል ለብጽሐኒ ሐስበቴ ዐልኮን አፍዐበት ደሐን ዐለ። አዳም ለአጅዋእ ብዙሕ ኢሐድሴኒኑ፣ ትግረ ሰበት አምር ምሽክለት ይዐለት ዲቦኒ። እንሰር ሽቁል ደሐን ቱ፣ ብዙሕ ዐድድ እለ ክምሰል ሽቁል ይህላን፣ ላኪን ለበይንካ እንደ ገአካ ምን ዐድካ እንደ ፈገርካ እንሰር ሽቅየት ሽወያ ትስዕብ። ዐያደ ሙስተሽፋ አፍዐበት ለህላ እግላ ናይ ሙስተሽፋ ዓም ተ። አጥፋል ወናይ ዐባይ ኩሉ ሸምል እንሰር። ለእንሸቅዩ ሽቁል ምን ኦፒዲ ህላ፣ ዲብ ኦፒዲ ንርኤ፣ መርዳ ትርኤ ዲብ ኦፒዲ፣ ወለዐንበር ለርጉድ ለልትሐዝዮም ሄኒ ናይ ርጉድ ዲብ ዐንበር ህላ። ሀደ ምነ ለሸቅዩ ሽቁል ዲብ ዐንበር ርጉድ ዲቡ እግሎም ርኤ። ወቀደም 3 ሸሀር ሄኒ ኮርስ ናይ ውላደት፣ ናይ ዐመልያት ናይ ውላደት ናሰት ዐልኮ ናይ 3 ሸሀር። ወእበ ሄኒ እንሰር አደ ናይ ዐመልያት ናይ ውላደት እንሰር ወደ ህሌኮ። ተማም ዶክተረ ነርጀስ፣ ዲብ እለ ደረጀት እለ እግል ትብጽሒ ለሳዐደውኪ፣ ፍዕለን እስረት እሙር ቱ፣ ላኪን እብ ዝያዳ ዲብ እለ ደረጀት እግል ትብጽሒ ለሰደውኪ ህዬ እግል ትሽርሐ እግልዬ፣ ለሰደውኪ አንፋር ህዬ መን ቶም? ወደ ምጦሪ ለገብአው አክተር አወል አነብቱ ዋልዴንዬ ቶም፣ አቡዬ ወእምዬ አክተር ህቶም ቶም ሰደውን ዲብ እለ ደረጀት እግል እብጻሕ ምን አወላይ ፈስል አስክ አዜ ዲብ መጦርዬ እንደ ገብአው ድራሰት፣ አህምየት ድራሰት ምን አወል ዲበ ድራሰት ከምሰል ትትሸደድ ህሌት እግልካ፣ ድራሰት እንደ ተዓለምካ ሰኒ እግል ትብጸሕ ሰበት ህሌት እግልካ ለአፍሀመውኒ ወለአርአውኒ ህቶም ቶም። እምበሌሆማ ምዕባይ ሕቼ ህሌት፣ ህታማ ሰበት ዲብ ድራሰት ሰኒ ሰበት ዐለት እንደ ትሰዴኒ ወእግለ እንደ ርኤት ተማም ዲብ ድራሰት ከምን ዐልኮ። ወዲብ ሙሳዓደት ናይ ዐድ ኩሉ። ግሩም፣ ምነ ህግያኪ ጠብዓን እፍህሙ ጸናሕኮ፣ ምን ብክር እንተ ካልአይት ለትመስሊ ሌክብ ዝያደ ህዬ ዲብ ሐዋትኪ ዲብ መድረሰት አው ዲብ እለ ናይኪ ደረጀት ለበጽሐያ ምን ህለያ ሐዋትኪ ዓመተን እንቱ ህዬ፣ ዲብ ካልአይት እንቲ ወላ ዲብ ሳልሰይት፣ ምን ሐዋትኪ በህለቼ ቱ ዲብ ውላደትኪ ከፎቱ? አነ ካልአይት አነ፣ ሰለስ ሐዋት ንሕነ፣ ሰለስ አዋልድ። አነ ካልአይት አነ፣ ምዕባይ ሕቼ ህሌት፣ ፊዚክስ ከለሰት ዲግሪ በካሎሪዮስ ምን ማይ ነፍሒ፣ ወአዜ ሸቄ ህሌት ዲብ አስመረ። ምዕባዬ። ለምንአሸ ህዬኒ አዜ ታስዓይ ፈስል ህሌት። ክልኤተንመ ደረጀተን አልሐምዱሊላህ ተማም ተን። ግሩም፣ ዶክቶረ ነርጀስ፣ አዜ ርኤነ ምን ገብእ፣ ጠብዓን ዲብ እሊ ወክድ እሊ ፍዕለን ህለያ እግልነ ሸባባት መሰል ሰኔት ለገብአያ፣ እብ ለትፈናተ ዲብ ተዕሊም ለዐል ወተሐት እንዴ ቤለያ ዲብ ግሩም ደረጀት ለበጽሐያ ብዝሓት ህለያ እግልነ። አዜ ገሌሀንመ ህዬ ምራደን ድራሰት ዲብ ህለ ህዬ ዲብ ቤት እብ ለትፈናተ መታክል፣ እብ ዕያል ልግባእ፣ እብ ህዳይ ልግባእ፣ ምን መዳርስ ለልአትካርመ አዋልድ አንሳትመ ህዬ ብዝሓት ተን ለህለያ፣ እስከ ምንኪ ሚ እግል ልፍሀማ አው ህዬ ሚ እግል ልድረሳ፣ ከምሰልሁመ ሚ ተውስየት ተሓልፊ ዲበን? ድራሰት ምህመት ትግበእ ለነ ሐዜ። ወለት አንሳይት እንደ ደርሰት፣ እንደ ተዓለመት፣ እግል ነፍሰ በስ ኢትገብእን፣ እግል ሙጅተማዕ ካምል ገብእ። ወለት አንሳይት እንደ ሐቆ ደርሰት፣ ህተ በስ ኢትደርስን፣ ለዐይለተ ኩለ ትደርስ፣ ወለ ሙጅተማዕ ኩሉ ዳርስ እላ ዕሉም እለ ማነቱ። እንደ ደርሰት ዲብ አካን ሰኔት እንደ በጽሐት ወሰኒ መጃል እንደ ጸብጠት እግል ሙጅተማዕ ወእግል ነፍሰ እግል ትስዴ ሐቆ ቀድረት ምና ለተዐቤ ይህሌትኒ። አደ እግል እበለን ለሐዜ ድራሰት ምህመት ተ፣ ዲብ ድራሰተን እንደ ትፈደበያ ወክድመተን እንደ ሀበያ ዲብ ጃምዐት እብ አክተር ምን እለ ለህለ ዲቡ እብ አክተር ንስበት እግል ለሀልያ አዋልድ አንሳት እትመነ እግለ። ግሩም፣ ከመ እግሉ ሸርሐ እግልዬ ለጸናሕኪ፣ ዲብ ሙስተሽፋ አፍዐበት እንቱም ሸቁል ህሌኩም። ዲብ እላ ሙስተሽፋ እተ ርኢነ ምን ገብእ እምበሌከ ህዬ ብዕዳት አዋልድ አንስ ልግበእ ውላድ ተብዕን ከም ደካትረ ህሌኩም ዲብ እላ ወለሽቁልኩም ህዬ ዲብ ሕድኩም ለህለ መሳዐደት ህዬ ከፎ ቱ ልመስል? ዲብ እለ ሙስተሽፋ ክልኤ ደካትረ ህሌነ። አነ ወካልአይቼ ምስል እንሰር ለትመደበት። ወህለው እምበሌነ ህን ህለው ኦፒዲ ለጸብጦ ዲግሪ ነርስ ወገሌ ህለው። ሙሳዐደት ዲብ እለ ሙስተሽፋ ላዝም፣ ዲብ ብዛት ምን ዐድከ እንደ ትፈንቴከ ኩልከ ምን ዐድከ ፍንቱይ ሰበት ህሌከ፣ ሕድ እንሰዴ ወሕድ እንሳዕድ ወተ ላዝም ተ። ዲብ ሽቁል ልግባእ ዲብ ቤት ልግባእ ኩሉ አዋልድ ህለያ ሙመርዳት ወውላድ ህለው፣ ኩሉ ሕድ እንሰዴ ዲብ ሽቁል። ቤት ወላ ፈርሐት ህሌት እግሎም፣ መራት ፈርሓኒን ዐለው፣ ምሳእ ወዶል መጸኮ ምኑ ዲብ ኮሌጅ ዶን አቴኮ፣ ወአክተር ምነ ፈርሐቶም ሄን ለሰዳይቶም ዐለት። አብሽርኪ ምስል ክሌና እንደ ልብሉኒ፣ ምን ኮሌጅ ምን አንበትኮ አስክ ትኸረጅ፣ ህቶም ቶም ምስልዬ ዐለው። ወተኽሪጅ ሐቆ ለትኸረጅኮ ሄኒ፣ መረ ፈርሓኒን ዐለው፣ ፈኹሪን ዐለው። ሓጎስ ዕግበት ስምዓኒ ኣሎ። ብጣዕሚ እዩ ዘሐጉስ እቲ ኩነታት። ብጣዕሚ ትሕጎስ ናይ ፍልይቲ መዓልቲ እያ። ፍልይቲ መዓልቲ እያ። ከምታ ሄልዝ ዝኣተወታ መዓልቲ ዝተሓጎስኩላ ካብኣ ንላዕሊ ሎሚ ተሓጒሰ። ብጣዕሚ ኣልሓምዱሊላህ ንመንግስትናን ንኩሉ ንዓኣ ሓጊዙ ምስኣ ደው ዝበለ ነመስግን። ብጣዕሚ ኣልሓምዱሊላህ ኣብዚ ዝበጻሕና። ግሩም፣ አና አዜማ እብ ድግማን እግል ሐምደኪ ፈቴ። እግል ዮመቴኒ ለአዳሌናሁ አስእለት ህዬ ዲብ እላ ታምም ህላ። እሊ አርእስ እሊ እግል ንትሃገ እቱ ብና ለትቢሉ ምን ህለ ህዬ፣ አዜ ለመጃል እግልኪ እግል ሕደጉ ቱ። ዶክቶረ ነርጀስ ወእግል ዮም ለእዱሊቱ ለህሌኮ አስእለት ህዬ ዲብ እላ ከልሰት ህሌኮ። ሽክረን ግበለኩም። ሐዜ በርናምጅ ትግሬ፣ ወዛረት እዕላም፣ ዲብ እሊ ወቅትኩም ወጅህድ እንደ ወዴኩም እንሰር ለመጸኩም፣ እግል እበላ ሐዘ ሓጀት ሐኮሌት አዋልድ አንሳት ወብዛት ትግሬ ዲብ ድራሰተን እግል ልትፈደባ ወላ ዋልደይነን እግል ልስደወን፣ ሙጅተማዕ ኩሉ እግል ልስደየን፣ እንደ ደርሰያ ተማም እንደ ተዓለመያ ዲብ ደረጃት እግል ልብጽሓ ወእግል ነፍሰን ወእግል ሙጅተማዕን እግል ልግብኣ እትመነ እግለን ወሽክራን እብለኩም። ኩሉ ሰነ ወእንቲ ጠይባ። እግል መልህያትኩ እግል ጀማዓትከ ህዬ እብለ መናሰበት ልእከት አሰናይ እግል ተሓልፊማ ፉርሰት እግል ሀበኪቱ ዶክተረ ነርጀስ። ዒድ ሰዒድ ወበኪት ልብደይ እግልና፣ ሰነት ፈርሐት ወሰነት እንጃዝ ወሰነት ዓፍየት ወሰላም ልውደያ እግልና እብል አሐዜ። ወብሰበትላ ተህኒአት እግል መልህያቼ ወእግል አሳትዛዬ እግል ኩሎም እትላ መርሐለት ለአብጽሐውኒ፣ ሹክራን። ለእከተ ሰናይ ዲብ ሐልታቼ ነቅፈ ለህለያ ወበርዱመ ዲብ ሱዳን ለህለው ዐጄ ኩሎም ወምክርየቶም ለህለው እግሎም ናይ ሰነት ጠይባ እብልኖም። ወበርዱ ከማን እግል ብዙሕ አዳም ህላ። መልህያቼመ ኩል ሰነ ወእንቱም ጠይቢን እብለን። ሽክራን ሐቢበቲ፣ ሽክራን። ድግማን እግል ኩሉ ገቢል ኤሪትርያ ቀበት ዐድ ወካርጅ ለልትረከቡ እግል ቅዋት ድፋዕና ዒድ ኬር ወበርከት እግል ልግበእ እግልነ ንተምኔ። ኩሎም ዲብ እላ ምስልነ ለአምሰው ወእግላ ወደዋ እግልና መዕዙመት ህዬ እብ ድግማን ሐምደኩም ወዒድ ሙባረክ እግል እበለኩም እፈቴ። ከምሰልሁመ ህዬ ምስልነ ለህለው ሙሰውሪን ዳዊት ገብረአብ፣ ከምሰልሁ መሐመድ መሕሙድ ምስልናቶም ዲብ እላ ዮመቴኒ ለአምሰው። ከእብ ድግማን አዜማ እግል ኩሉ ገቢልና ዒድ ኬር ወበርከት ዲብ እንብል ምስል ለተሌ በርናምጃት ተለፍዝዮን ኤሪትርያ ምሴት ኬር ወበርከት።